መርሐባ ብኩም። እት ቀበት ዐድ ወእት ካርጅ ለህሌኩም ሓይሳም ሙተቅብላትና፣ ምድል እንዴ አትሌና፣ ለእግል ዮም ድሉይ ለህለ አክባር እግል ንቀድም እግልኩም። ዲብ እሊ ዲብ አክባር ምስልኩም ለጸንሕ አሚነ ሀይለ አነ። ሰልፍ አርእስ አክባር። ዲብ አቅሊም ምግብ ሕማማት እግል ዳፍዖት ለልአትናይ ሽቅል ልትሸቅ ህለ። ዲብ ሳምን ሸባብ አቅሊም ግብለት ለትፈናተ ወላታት ገብአ። ሓምሳይት ደውረት ተእሂል ከዋድር መትነዛም ጀብሀት ሸዕብየት ዲብ አውሮጳ ተማም። እት ማሊ፣ ኢኮዋስ ወፈረንሳ ለልትቃወም አሴራር ሰላም ገብአ። እት በናቢን ድወል አውሮጳ ወዕለ ሓለት ጀው ለገንሕ አሴራር ሰላም ገብእ ህላ። አምሪካ ፍድይት ኮቪድ 19 እግል አጀኒት እግል ልትሀየብ ሳምሐት። ሓይሳም ሙተቅብላትነ እልሉ ቀደምነኩም አርእስ አክባር ዐለ። አዜ ዲብ ተፋሲል አክባር እግል ንእቴ። ሐብሬ ምን ውዛረት ዓፍየት። ዮም ዲብ መራክዝ ፍሑስ ወመራክዝ ክልኩል አቅሊም ግብለት፣ ቅብለት በሐር ቀያሕ፣ ምግብ ወጋሽ ባርከ እብለ ገብአ ናይ ላቦራቶሪ ፍሑስ 15 መዋጥን ኮሮና ቫይረስ ክምሰል ረክበዮም እኩድ ህለ። ህቶም ህዬ ለስስ ምን መራክዝ ፍሑስ አቅሊም ግብለት በህለት ሐምስ ምን ዐዲ ቀይሕ፣ ኦሮት ምን ድባርዋ፣ ክምሰልሁመ ሐምስ ምን መራክዝ ክልኩል ናቅፋ አቅሊም ቅብለት በሐር ቀያሕ፣ ክልኦት ምን መራክዝ ፍሑስ አስመረ፣ ክልኦት ህዬ ምን መራክዝ ክልኩል አዲበረ ወዐሊ ግድር አቅሊም ጋሽ ባርከ ቶም። እሊ ክእነት ዲብ እንቱ፣ ኮሮና ቫይረስ እንደ ጸንሐ ዲቦም፣ ዲብ እስብዳልያት አቅሊም ምግብ መራዐየት ሕክምና ትገብእ እሎም ለጸንሐት ሰለስ መዋጥን እንደ ሐየው ሱሩሓም ህለው። እብ አሳስ እሊ፣ እብ ዓመት ዐደድለ እብ ኮሮና ቫይረስ ለሐመው መዋጥኒን፣ አስክ እለ ዮመቴ 6813 ባጥሕ ህላ። 6727 ምን እሎም እንደ ሐየው ለሳርሐው፣ 45 እብ ሞት ለትፈንተው፣ 59 ህዬ ልሳዕ ዲብ እስብዳልያት መራዐየት ሕክምና ትገብእ እሎም ለህሌት ቶም። ውዛረት ዓፍየት፣ 30 ኦክቶበር ሰነት 2021። ፈርዕ ውዛረት ዓፍየት አቅሊም ምግብ ለኢለዐዲ ሕማማት ወለለመጽኦ መደረት እግል ዳፍዖት ለልአትናይ ሽቅል ልሸቅ ህለ። ዲብላ ፍሩዕ ወኪል ሀይአት መዳፍዐት ለኢለዐዲ ሕማማት አሰይድ አሌክሳንደር በየኔ፣ እግል ኤሪና እተ ሀበየ ሐብሬ፣ ክም ስከሪ ወደቅጥ ደም ለመስል ለኢለዐዴ ሕማማት ምስል ወሰኮት ዕምር ወወለፍ ትምባክ ወከምረት እብ ኢመትሐራክ ክምሰልሁመ ናብራ መዐለባት ለነስኦ ለመደረት ዝያድ ዲብ ትወስክ መጽእ ክምሰል ህሌት ሐቆለ ሸርሐ፣ መዋጥኒን ሕር ምን ወለፍ እንደ ገብአው፣ ዲብ አግቡይ ሙነቶም አምዕላይት ሐረካቶም ተቅይር እግል ሊደው ትፋነ። ውዛረት ዓፍየት አስባብ ሕማም ላቱ ደማነት ለአለቡ አብሳራት መንበረት እግል ቀየሮት፣ እተ ሐልፈ ሐምስ ሰነት ፈዛዐት ሙጅተማዕ እብ ወቀሎት ለለትዓርዩ መሻክል ዲባ ለትደሀረ ደረጀት እግል ልትከረ ለወዴቱ፣ ዲብ ድሩስ ለትተንከብ አትፋዝዖት ፍገሪት ክምሰል አምጽአ ለሸርሐ አሰይድ አሌክሳንደር፣ ወካይል ዓፍየት ድገ ወዱ ለህለው ጅህድ ሐመደ። በቃዐት ሕክምና ወመቅደረት ሰብ ምህነት እግል አተረዶት ዲብ ዐንደቆት ለትጥውር ክምሰልሁመ አድረሶት ምህነት ጅህድ ትሩድ ገብእ ክምሰል ጸንሐ ሐበረ። ሳምን ሸባብ አቅሊም ግብለት ምን 4 አስክ 28 ኦክቶበር ፊራሮ ወራት ጅግራ ርያደት ወራታት ዓዳት ወመትባርዖት ደም ገብአ። እት ዮም 28 ኦክቶበር እት ለገብአ ዓዳት መድብኢ፣ መስኡል መሕበር ወጠን ሸባብ ወደረሰ ኤረትርያ አቅሊም ምግብ ሻብ ግርማይ ገብሩ ዲብ አስመዐ ከሊመት፣ መጋብሀት ዲብ አብካት እግል ልትበደል ለቀድር እብ አፍረዮት ክምሰልቱ ሐቆለ ሸርሐ፣ እሊ ለህሌናሁ ዘበን እብ ዐውቴ እግል ንትዓደዩ አምር፣ ምህነት ወፈዓልየት ሽቅል እግል ንምለክ ወጅብ እት ልብል ሸርሐ። አምር ጣቢዐት መክሰብ ሰበት ቡ፣ ሸባብ ለረክበው አምር እት ግራሆም ለህለው ወአብካት ለኢረክበው ስነኖም እግል ለሓሉፎ መስኡልየቶም ክምሰልተ ሐቆለ አትፋቀደ ህዬ፣ ለልትርኤ ነዋቅስ እግል ሰይሐቱ እብ ትሉሉይ ናይ አትፋቀድ በራምጃት ነዘሞት ክምሰል አትሐዜ ሐበረ። ሰክሬተረት ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ግብለት አሰይደ አመተ ንጉሴ እብ ጀህተ፣ እትለ ደረጀት ለህለው ሸባብ መትነዛሞም እንደ አደቀበው፣ ዲብ ኩሉ በራምጅ ወጠን ወዱ ለህለው መጅሁዳት ሐቆለ ሐመደት፣ ዲብ ጅግራ ርያደት ለተዐወተው አትናየተት። ዲብለ መናሰበት እብ ገበይ ጅግራ ለገብእ ወራታት ርያደት እብ ፈሪቅ ወብሕተ እግለ ተዐወተው መዳልያት ልትሀየብ ዲብ ህለ፣ ገሽለት ኮሮና ቫይረስ እግል ዳፍዖት እብ ገበይ ንዝምት ለሸቀው ሸባብ ህዬ ወረቀት ሐምዴ ተሀየበ። ሓምሳይት ደውረት ተእሂል ከዋድር መትነዛም ጀብሀት ሸዕብየት ዲብ አውሮጳ ተማ። ተፋሲሉ ምን መሐመድ እድሪስ መሐመድ። ሓምሳይት ደውረት ተእሂል ከዋድር መትነዛም ጀብሀት ሸዕብየት እግል ዲሞቅራጥየት ወዐዳለት ዲብ አውሮጳ ገቢል ልፍዛዕ፣ ልትነዘም፣ ልትዐንደቅ ዲብ ሐንቴለ ትብል ስቅራት፣ ምን ዮም 17 አስክ 24 ኦክቶበር ዲብ መዲነት ጅኔቭ ስዊዘርላንድ ትሰርገላ። ዲብ እሊ ምን ስዊዘርላንድ፣ ሽዌደን፣ ጀርመን፣ ብርጣንያ፣ ኢጣልያ፣ ሆላንዳ፣ ፈረንሳ ወኖርወይ ለመጽአው 60 ነፈር ለሻረከው እቱ በርናምጅ ተእሂል ሲያሰት፣ ሓድረት ሓለት ወጠን ወናይ ምስተቅበል በራምጅ ነአቴ እታ ለህሌነ መርሐለት ዋጅብ እግል ፍሂም፣ ናይ እላ መርሐለት ወቀይ ሸዐብ እግል አተረዶት ወወጠንያይ መትነዛም እግል አደቀቦት ለአመመት ደውረት ምህሮ ተህየበት። መስኡል ሽኡን ሲያሰት ጀብሀት ሸዕብየት እግል ዲሞቅራጥየት ወዐዳለት ወጌምያይ ርኢስ አሰይድ የማነ ገብረአብ እንደ ሐድራ፣ እግል ሓድረት ሓለት ወጠን እብ መጆብ ናይ መንጠቀት ወእዲነ ተጠውራት፣ ናይ ምስተቅበል በራምጅ ዐማር ወሲያስያይ ወራታት እግል አደቀቦት እበ ልብል እተ ሀበዩ መሓደራት፣ ዶር ከዋድር ዲብ ፍድብ መጅተማዕ ለቡቱ ተረት እብ ተፋሲል ሸርሐ። መስኡል እቅትሳድ ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ሐጎስ ገብረሂወት ህዬ፣ እብ ማንዛ እቅትሳድ ሩእየት ወዐገል ሕኩመት ኤሪትርያ ክምሰልሁመ ናይ ምስተቅበል በራምጅ ዐማር ወፊራሮ እቅትሳድ ዲብ ኤሪትርያ ዲበ ልብል ርእስ ፋይሐት ሐብሬ ሀባ። እብ ተውሳክ ምን አውሮጳ ወአሜሪካ ለመጽአው መስኡሊን መሃማት ቅደይ ሸዐብ ወጃልያት ዲብ ለትፈናተ መጃላት ለረከዘ በራምጅ ምህሮ ቀደመው። ሓምሳይት ደውረት ተእሂል ከዋድር ጀብሀት ሸዕብየት ዲብ አውሮጳ፣ ናይ ፍክር ወለሀላ ቴለል ወጠን፣ ዲብ መርሐለት ሐዳስ ሰላም ክሉቅ ለሀላ አብካት፣ ላብድ ተዐንደቅ ምስለ ህሌት ሓለት ለልብል፣ ናይ እሊ ወክድ እሊ መሃም ወእግል ልሳድፈነ ለቀድር ተሐድያት፣ ክምሰልሁመ ዲብ ናይ ተንዚም ወሸዐብ ወራታት መቅደረት ወበቃዐት ሙሽተረከት ወመትነዛም እግል ደረዖት ለአመመ ምህም በርናምጅ ቱ። ዲብ ምዴርየት ገሉጅ ፈርዕ ክዳማት እጅትማዕየት መራቀበት አቅሊም ጋሽ ባርከ ለትነዘመ፣ ዲብ አከዶት ባቅዓት ገበይ አብዝሖት ወሕሩይ ዘርእ ለረከዘ ተእሂል ምን ምዴርያት ባረንቱ፣ ጎኘ፣ ሃይኮተ፣ ሰነ ወገሉጅ ለትፋገረው ሰብ መቅደረት ሐርስ ተሀየበ። ዲብለ መናሰበት መስኡል ሀይአት መራቀበት ርዝቅ ብቅል አሰይድ አብርሀለይ ሀይለሚካኤል ወበዐል መቅደረት መራቀበት ባቅዓት ዘርእ አሰይድ ከሰተ እዮብ ዲብለ ሓለፈዋ ልእከት፣ ባቅዓት ዘርእ እባ ዲብ ሽቅል አፍረዮት፣ ሕፍዘት ወወዘዖት ወመትነፍዖት ዘርእ ለገብእ መትደጋግ ወለልትሀየብ ዲብ አምር ለተንከበ መራሕል ሰበት ቱ፣ ሰብ ምህነት ሐርስ ዲብለ መጃል ለቦም ፈሀም እንደ ወቀለው፣ ፈዝዐት ሙጅተማዕ እብ ዓመት ናይ ሐረስቶት ህዬ ፍንቱይ እግል ዓበዮት እግል ልሽቀው አትፋቀደው። መሻርከት እብ ጀህቶም፣ ለተእሂል ዲብ ፈረጎት ጣቢዐት ሕሩይ ዘርእ፣ አግቡይ ሕፍዘት ወዝርአት፣ ክምሰልሁመ አከዶት ባቅዓት ዘርእ ወብሑስ ለጸንሐ እግሎም አምር ለለአፈይሕ ክምሰልቱ ሐቆለ ሸርሐው፣ እለ መስል በራምጅ እግል ልትሸቄ ዲቡ ትፋነው። ዲብ እዳረት ምዴርየት ገሉጅ መስኡል ውሕደት ክዳማት እጅትማዕየት አሰይድ ሐጎስ ዐንደብርሃን ህዬ፣ ለተእሂል ክፋል ናይለ እተይ ወመክሰብ ሐርስ እግል ዓበዮት ተቅይር እብ ጅንስ እግል ልምጸእ ገብእ ለሀለ ጅህድ ክምሰልቱ ሐቆለ ሸርሐ፣ ሰብ መቅደረት ሐርስ እግል ሐረስቶት ዲብ ከወኖት ምህም ዶር እግል ለአግዱ ወዲብ ምህነት ለተንከበ ወራት እግል ሊደው ተሐሰበ። ዲብ ምዴርየት ድባርባ ነደፈት ድዋር እብ አድመኖት ዛህረት ለለዐዴ ሕማማት እግል ራቀቦት ገብእ ለጸንሐ ወራታት አስክ እለ፣ 28 ደገጊት መዕየ ለአሳሱ ነዳፈት ድዋር እብ ተማመት ክምሰል ሰርገለያ ተሐበረ። መስኡል መክተብ ውዛረት ዓፍየት ዲብለ ምዴርየት ነርስ ሲራክ ደባስ እግል ኤሪና እተ ሀበያ ሐብሬ፣ መዕየ ለአሳሱ ነዳፈት ድዋር ምን ሰነት 2008 እብ ገበይ መሽሩዕ ልሸቄ ዲቡ ክምሰል ጸንሐ ወለሐበረ፣ ታልፋት ለህለየ 54 ደገጊት ክምሰል ለዐርያ እንደ ገብአ፣ ሙደራእ እዳራት ወመስኡሊን ድጌ እብ ለትወቀለ እግል ሻረኮ ዲቡ ትላከ። ሙዲር ምዴርየት ድባርባ አሰይድ ፍረወንጌል ተክለሃይማኖት እብ ጀህቱ፣ መዕየ ለአሳሱ ነዳፈት ድዋር ዔማት ማይ እብ አድመኖት፣ ምን ማይ ለመጽእ ሕማማት እግል ዳፍዖት ዶር ውቁል ክምሰል በ ሐቆለ ሸርሐ፣ ታልፋት ለህለያ ደገጊት ዲብ ፈዓልየቱ እብ ለትወቀለ እግል ሻረከ ተሐሰበ። ሓይሳም ሙተቅብለትነ፣ አዜ ህዬ ምን አክባር ቀበት ዐድ ዲብ አክባር ካርጅ እግል ንትዐዴ ቱ። ምን አክባር ካርጅ ማሊ፣ ዮም 30 ኦክቶበር ዲብ መዲነት ባማኮ ማሊ፣ መነዘመት እቅትሳድ ድወል ምውዳቅ ጸሓይ አፍሪቅያ በህለት ኢኮዋስ፣ ክምሰልሁመ ፈረንሳ ዲብ ቀድየት ከርስ ናይላ ደውለት ለወድው ለህለው ላዋሽ እደይ ለልትቃወም ምርሕብ አሲረር ሰላም ገብአ። እብ አላፍ ለልትዐለቦ መሴረት ድድላ መነዘመት ናይለ መንጠቀት ወሕኩመት ፈረንሳ ለእማማ ስቅራት ለሰምዖ ዲብ ህለው፣ ለእብ እንቅላብ ሰልጠት ጻብጥ ለህለ ሐሽም ተቅይር ዲብ ሲያሰት ወሙጅተማዕ ማሊ ነስኡ ለህለ ምስደራት ለቦም ከብቴ ሸርሐው። ኢኮዋስ ወፈረንሳ እብ እንቅላብ ሰልጠት ጻብጥ ለህለ ዐስከርያይ ሐሽም ሕርያን እብ አትጋየሶት ሰልጠት እግላ ትትሐረ ሕኩመት እግል ሰልም ድቁጣት ወዱ ክም ህለው ለለሐብር ተቅሪር፣ እብለ ቀድየት በህለት እብለ ቀድየት ለመትዐደየት ሕኩመት ማሊ እብ እግል ውቁል መስኡል ኢኮዋስ ምን ደውለተ ክምሰል ዳገነቱ ሐበረው። ሕርያናት ማሊ ዮም 22 ፌብራይር ሰነት 2022 እግል ልግባእ ትትላከ ለህሌት ኢኮዋስ፣ እለ ሐቆ ኢተማ ርፍዑ ለዐለ ሐዝር እግል ካልእ መረት እግል ልግበእ ምስዳር እግል ትትነሰእ ክምሰል ቀድር ሕብርት ህሌት። ማሊ መንገት በሐር ሰበት አለባ፣ በህለት ማሊ መንገት በሐር ሰበት አለባ፣ ኢኮዋስ እት ረአሳ ለትወድዩ ሐዝር፣ ዲብ ወራታት ትጃረት ወእቅትሳድ እጅትማዕየት ድቁጣት ክም ሰቢብ ምስለ መንጠቀት ለቀርቦ መሐልሊን ሸርሐው። ምን ፈጅር 31 ኦክቶበር እስክ 12 ኖቨምበር ዲብ መዲነት ግላስኮ ስኮትላንድ ገብእ በህለት ለገብእ ናይ ክል ሰነት ወዕላ ሓለት ጀው ድወል እትሓድ አውሮጳ ርሒብ ወቅት ዲብ ወሳእል እዕላም ራክብ ዲቡ እተ ህለ ወቅት፣ ዐደድ ቴፍዓይ ኬስሐት ጋዝ እግል ልንቀስ ለትበይአ ገለድ ዲብ ፍዕል እግል ልትርኤ ለለአሳምዕ አሴራር ሰላም ምን ማሌ 29 ኦክቶበር እብ ለትፈናተ እንክራት ዲና ገብእ ህላ። ማሌ 29 ኦክቶበር ዲብ ለንደን፣ ፓሪስ፣ ኒውዮርክ፣ ዋሽንግተን ዲሲ፣ ሲድኒ ወሊዝበን ለልትራከባ ዲበን 26 መዳይን መሰይረት ክስሐ ሓለት ጀው ለእጀርዩ ለህለ ከሳር አዳም ወሙምተለካት ለለርኤ ድወል እቅትሳደን ዲብ ለልጀደድ ጣቀት ለተንከበ እግል ልግበእ ለአተያሁ ገለድ ዲብ ፍዕል እግል ለአውዕላሁ ለጠልብ፣ እብ ሰበብ ብቆት ጠቢዐት ጀረ ለህላ ደማር እግል ሐየዮት ገብእ ተምዊል ህዬ እግል ልዕቤ ለለአሳምዕ ስቅራት ክምሰል ቀደመው ትሸርሐ። እምበል እሊ፣ መሰይረት ዲብ ተዕዲን ወመትናፍዖት ብትሮል ለገብእ ተምዊል ማልየት እግል ልብጠር ሊካሆም ቅዱማም ህለው። ዲብ እሊ፣ እብ ድወል እትሓድ አውሮጳ ለትነዘመ ወዕላ፣ ምን እግዳ ቴፍአት ኬስሐት ጋዝ ለልሰጀል ዲበን አሜሪካ ወቻይና ለወድያሁ አንቀሶት ቴፍአት ለከስስ እኩድ ቀዋኒን እግል ለአቅርባ ክምሰል ልትሰኤ ዲበን ልትሐበር። እምበል እሊ፣ እብ ሰበብ ክስሐ ሓለት ጀው እግለ ጀረ ደማር እግል ሐየዮት እብ ደረጀት እዲነ ተምዊል እግል ልግበእ ዲብ እትፋቅ እግል ልትበጸሕ ክምሰል ልትቀደር ቱ፣ ምስለ ወዕላ ለቀርቦ ጀሀት ሸርሖ ለህለው። ናይ አክር ከበር አምሪካ። ውቁል በዐል መዝ መራቀበት ናብረ ወደዋ አሜሪካ እብ ሸሪከት አፍረዮት ደዋ ፋይዘር ለትጠወረ ፍድይት ኮቪድ 19 እብ ሓለት ሻፍገት ለትሳምሐ ምን 5 እስክ 11 ሰነት ለዐመረው አጀኒት እግል ልትሀየብ ሳምሐ። ሕኩመት አሜሪካ እሊ ለሳምሐት እብ ሰበብላ ቀድየት እተ ሐልፈ ሳምን ዲብለ ገብአ እጅትማዕ ሰብ መቅደረት ዓፍየት በቅዓትለ ፍድይት ምን ለዐላ ለለአጀርየ መደረት ክምሰልታ ሐቆ ለትበጽሐ ቀራር ቱ። ሸሪከት ፋይዘር ለትጠወረቱ ፍድይት እብለ ገብአ ዲቡ ጀርቤ ክሊኒክ ዲብላ ትሸርሕ ዕምር ዝያድ 90 ምእታይት ነቲጀት ክምሰል ረከበ ምኑ ልትሐበር። ዝያድ 70 ምእታይት ዓይላት አሜሪካ አጀኒቶም ድድ ኮቪድ 19 እግል ልትፈድኦ ክምሰል ኢሳምሖም ስታስቲካይ ሕፍዝ ወዴሕ። እምበል እሊ፣ ዝያድ 50 ምእታይት ናይላ ዲብላ ትሸርሐ ዕምር ለህለው አጀኒት አሜሪካ፣ እብ አንዝመት፣ በህለት እብ አዝመት ወስከሪ ለመስሎ ሕማማት ለልትዐዘቦ ሰበት ቶም፣ አሜሪካ ዲብ ፍድይት ተሐት ዕምር ሄራር ዕውት እግል ትሰጅል ለህሌት መቅደረት ድህር ክምሰልታ ለትሸረሕ ሀላ። እሊ እብ ሸሪከት ፋይዘር ለትጠወለ ፍድይት፣ ዲብ ወርሕ ዲሰምበር ናይ ሰነት 2020 ምን 12 እስክ 16 ሰነት ለዐማሮም እግል ልትሀየብ እብ ሕኩመት አሜሪካ ክምሰል ሳምሐ ልትዘከር። ምናተ፣ ዛህር ለሀለ ገሽለት ጅንስ ዴልታ፣ ለፍድይት ለነስኦማ ለሐምም ሰበት ሀለ፣ ገሽለት ኮቪድ 19 እግል ክርዓት ፍድይት እበኑ ካፊ ክምሰል ኢኮን ለለሐብሮ ሰብ መቅደረት፣ አንዝመት መዳፍዓት እብ ተማመት ፈዓልየቱ እግል ለአተድሉ ክምሰል ቦም መክሮ። ሓይሳም ሙተቅብለትና ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ዲብ አቅሊም ምግብ ሕማማት እግል ዳፍዖት ለለናይ ሸቅል ገብእ ህለ። ዲብ ሳምን ሸባብ አቅሊም ግብለት ለትፈናተ ወራታት ገብአ። ሓምሳይት ደውረት ተእሂል ከዋድር መትነዛም ጀብሀት ሸዕብየት ዲብ አውሮጳ ተመ። እት ማሊ፣ ኢኮዋስ ወፈረንሳ ለልትቃወም አሴራር ሰላም ገብአ። እት በናቢን ድወል አውሮጳ ወዕለ ሓለት ጀው ለገንሕ አሴራር ሰላም ገብእ ህለ። አምሪካ፣ ፍድኢት ኮቪድ 19 እግል አጀኒት እግል ልትሀየብ ሳምሐት ከህሌት። ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እዱልያም ለዐልነ አክባር ዲብ ልታም ሀላ።